daw ji 6. Rai timung, ngai tsun nngai gaw, loi sha mi gat ai wa gaw loi sha mi dan la na ra ai. Myit sharawng awng let gat ai wa gaw myit sharawng awng let dan la na ra ai. Langai hte langai tinang a kraw lawang e myit da hte maren jaw u ga, lahpawt ai myit hte n rai, jaw shangun ai majaw sha mung n re ai sha, Karai Kasang gaw kabu gara ai myit hte jaw ya wa hpe tsawra nga ai. အနည်းငယ်သော မျိုးစေ့ကို ကြဲသောသူသည် စပါးအနည်းငယ်သာ ရိတ်ရမည်။ များစွာကြဲသောသူသည် များစွာရိတ်ရမည်ဟု မှတ်ကြလော့။ လူတိုင်း ကိုယ်အလိုအလျောက် လှူရ၏။ နှမြောသောစိတ်နှင့် မလှူရ။ မလှူဘဲမနေရဟု စိတ်ထင်၍ မလှူရ။ အကြောင်းမူကား၊ စေတနာစိတ်နှင့် လှူသောသူကို ဘုရားသခင် နှစ်သက်တော်မူ၏။ Dai ni htam shi a lu sak jaw ai ten hta, gade bang da ai ngu na hta, kaning re myit masin hte, gade daram kabu gara myit hte anhte sak jaw nga ga ai kun ngu hpe mung, myit yu na anhte Karai Kasang kaw ai galoi mung, anhte sit sha nga ga. ကျွန်တော်တို့ ဆယ်ဖို့တစ်ဖို့ အလှူငွေထည့်တဲ့အခါမှာ ဘယ်လောက်ထည့်ထားတယ်ဆိုတာထက် ကျွန်တော်တို့ ဘယ်လိုမျိုး ခံစားချက်၊ ကျွန်တော်တို့ရဲ့စိတ်ထဲမှာ တကယ်ပဲဝမ်းမြောက်ခြင်းနဲ့ ကျွန်တော်တို့ထည့်ဝင်နေသလားဆိုတာကို တွေးတောပြီးမှ ကျွန်တော်တို့ ဆယ်ဖို့တစ်ဖို့အလှူငွေကို ကျွန်တော်တို့ဆက်ကပ်ကြပါစို့။